ຂ້ອຍມັນດື້ເລີຍເດ້. ເບິ່ງ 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 ຄັບ. ເບິ່ງກັນນະ ຊົງຜົມ ຖາມພໍ່ຫຼວງວ່ານະ. ຫວນບາຕ້ອງ 200 ເທື່ອຢູ່ພີເຄ ອັນຫວນບາຊຸດລະ 10 ເທື່ອ ຫວນຫົກແປດຊຸດ ຫ້າຊຸດ ມັນກໍໄດ້ຊິຫວນ 200 ນະ ເປັນບ້າ. ຕ້ອງແລ່ນມື້ລະ 20 ໂລໃຫ້ໄດ້. ຢູ່ພີເຄເຂົາແລ່ນມື້ລະ 10 ໂລ 11 ໂລ ຢ່າງຫຼາຍກໍຈັກຊິເວົ້າແນວໃດ ຕ້ອງແລ່ນ ມັນເປັນບ້າ ເພາະວ່າຄົນຊ້ອມມວຍ ເຈົ້າຂອງກໍເຄີຍຊົກມວຍ. ມັນປະສາດເນາະ ລູກຕ້ອງແລ່ນ 20 ກິໂລຊຸມື້. ແຕ່ວ່າລູກແລ່ນຕາກຝົນມາເນາະ ມື້ເຊົ້າ ໂອ້ ເຂົາຕາກຝົນເຂົາ ດຽວເຂົາກໍໜີໝົດແລ້ວ ຄ້າຍມວຍ. ຍັງພໍ່ວ່າໃດ ມັນຍັງແຂງແຮງບໍ່? ພໍ່ບອກວ່າຈັ່ງໃດໃຫ້ມັນແລ່ນ ຍັງແຂງແຮງ ເພີ່ມແຂງແຮງພຸ້ນນະ. ເພີ່ມພະລັງ. ຄ້າຍມວຍພີເຄເຂົາເປັນເຮັດມວຍຄ່າໂຕ 10 ລ້ານ ເຂົາຍັງບໍ່ປານນີ້. ເອົາ ບັດນີ້ຕ້ອງຫວນບາ 200 ເທື່ອ ເຕະເປົ້າ ໂອ້ຍ ຍັງມັນລູກບໍ່ເມື່ອຍນະ ມັນຢູ່ບັກເຟສເດ້ລະ ມັນຮ້ອງໂອກໆ ມາຮ້ອງ ເຟສບໍ່ໄຫວແລ້ວ ບອກພໍ່ບອມແດ່ ບອກແດ່ ເມື່ອຍນຳບັກບອມ ມັນຄົນປະສາດ. ເອົ້າ ອັນຕອນບັກເຟສໃສ່ໝວກແລ່ນ ອັນພໍ່ບອມຂີ່ລົດຕາມຫຼັງມື້ເຊົ້າ ພໍ່ຫຼອງວ່າໃຫ້ພໍ່ບອມວ່າ ດ່າມັນນັ້ນແຫຼ້ວ ບັກປະສາດ ໃສ່ລູກແລ່ນຕາກຝົນຕິບັກບ້າເນາະ ແຕ່ເຂົາດຶງໄປປ່ອຍ ເຂົາຍັງໃຫ້ແລ່ນມວຍກັບຄົນດຽວ ຫຼັບຕາພິບໆໆໆ ເປັນຄົນປະສາດເນາະ ໃສ່ລູກຊາຍແລ່ນຕາກຝົນ ເປັນບ້າ. ເຮັດຫຍັງກໍບໍ່ຢາກນີ້ດອກ ມັນເປັນບ້າ ມັນເຮັດບໍ່ຄືບໍ່ມ່ວນ ທາງກໍບໍ່ ເປັນໃດ ສົ່ງຜົນ ຖາມພໍ່ຫຼອງວ່າ.